ପୁଷ୍ପୁନି ଦିନେ କନ ମଟନ ଭୋଜି, ଆଉ ଆଜି ଫାର୍ଷ୍ଟ ଟାଇମ୍ ଆଲୋକ ପାର୍ଟନର ବଜାଲେ ଅର୍ଗାନ। ଜୁହାର, ଜୟ ମା ସମଲେଇ, ସ୍ୱାଗତ କରୁଛନ୍ ମିନି ବ୍ଲଗ୍ କେ। ଆଜି ଆଲୋକ ପାର୍ଟନର ମତେ ଆନି ଆସିଛନ୍, ବାହାରି ଯାଏସୁଁ ଆମେ ଗୁଟେ ଜାଗାକେ ଭୋଜି କରି ଯିବାର୍ ଲାଗି। ଆଜି ପୁଷ୍ପୁନି ବେଲେ ଆଲୋକ ପାର୍ଟନର କହେସନ୍ 2026 ର ପହଲା ଦିନ ତ ସାଙ୍ଗେ ନି ରହିପାରୁଁ, ପୁଷ୍ପୁନି ଦିନ ସାଙ୍ଗେ ଭୋଜି କର। ତେନ୍ ଆମେ ଦି ଜଣ ବାହାରି ଯାଏସୁଁ ଆମର୍ ଗାଁନୁ ପହଲା ତ କୁମନା କେ। ହେନୁ ପଲେଇ ଯାଏସୁଁ ପହଲା ଆମେ ମଟନ ଦୁକାନ କେ ମଟନ ନେବା ଲାଗି। ପହଲା ତ ଏନୁ 4-5 କିଲୋ ମଟନ ଧରି ପକାସୁଁ ଆର୍ ପହଲା ବ୍ରେକଫାଷ୍ଟ କରି କରି ବାହାରି ଯାଏସୁଁ ଲୋକେସନ। ଆଲୋକ ପାର୍ଟନର କେ ମୁଇଁ କହେସି, ଚାଲ ଆଜି ତିଖାଲି ଡ୍ୟାମ୍ ନି ଯାଉଁ, ବହୁତ ବଢିଆ ନେଚର ଜାଗା ଗୁଟିକେ ଯିମା। ଆକ୍ଚୁଆଲି ଆମକେ ନି କରି ଯାଉଛନ୍ ଆଲୋକ ପାର୍ଟନର, ତାକର ଭଞ୍ଜା ହଉ ତ। ତାକର ଭଞ୍ଜା ବେଲେ ମୁଇଁ ମାମୁ କହେସି ନା ବୋଲି ପହଞ୍ଚି ଯାଏସୁଁ ଆମେ ଲୋକେସନ। ଲୋକେସନ କେ ପହଞ୍ଚି କରି ତ ନେଚର କେ ମତେ ବହୁତ ବଢିଆ ଲାଗ୍ସି। ପହଲା ତ ନେଚର କେ ଏନ୍ଜୟ କରି କରି ତାରପରେ ଆମେ ସବୁ ଜିନିଷ ରେଡି କରସୁଁ। ଟିକେ ଗଲା ପରେ ଆମର ସବସ୍କ୍ରାଇବର ଭାଇ ଜଣେ ବି ଆସନ୍, ସେ ବି ଭିଡିଓ ବନାସନ୍। ଆଲୋକ ପାର୍ଟନର ତ ପୁରା ରାନ୍ଧବାରେ ବିଜି ଥିସନ୍। ପହଲା ତ କଲଜା ରେଡି କରି କରି ଦାଲ ବି ରେଡି କରି। ତାରପରେ ମଟର ର ଫୁଲ ତିଆରି ଚାଲସି ବେଲେ ମଟନ ବି ସବୁ କିଛି ରେଡି କରି କରି। ଭୋଜି ହେବାର ଥଣ୍ଡା ସ୍ପ୍ରାଇଟ୍ ଟିକେ ନି ପିଇଲେ ମଜା ନି ଲାଗେ ବେଲେ କୋଲ୍ଡ ଡ୍ରିଙ୍କସ ଟିକେ ପିଇ କରି ତାରପରେ ଭାତ ଖାବାରେ ବସି ପଡୁସୁଁ। ଆଜି ଆମର ଆଇଟମ ରେ ବନିଥିଲା ଦାଲ, ଭାତ ଆଉ ମଟନ ଆଉ ସଲାଡ। ସବେ ଆମେ ଖାବାରେ ଲାଗି ଯାଏସୁଁ ବେଲେ ଆଲୋକ ପାର୍ଟନର ହାତ ରନ୍ଧା କେନ୍ତା ଲାଗୁଛେ ବେଲେ ମୁଇଁ ସବକେ ପଚରାସୁଁ। ସବେ ଖାନା ପିନା ଖାଉଥିସୁଁ ବେଲେ ଛୋଟ ବାବୁଟେ ଖାନା ପିନା ବୁଲେଇ ଦେସି। ଖେତେ ଖେତେ ଆମକେ ସନ୍ଧ୍ୟା ହେଇଯାଏସି ଆର୍ ରାତି ଜି ନି ପାରୁଁ ଯେ ଆମେ ଉତ୍ତମ ମାମୁ ଘରେ ରହି ଏକା। ମାମୁ ତ ମ୍ୟୁଜିସିଆନ ବି ହେବା, ତାକର ଘରେ ତ ଗିଟାର ଫିଟାର ଠାନୁ ଅର୍ଗାନ ବି ରଖିଛନ୍ ବେଲେ ମୁଇଁ ଟିକେ ଅର୍ଗାନ ବଜାବାଟା ବି ଆରମ୍ଭ କରସି। ହେତେ ତ ନି ଜାନେ, ଆଗରୁ ଟିକେ ଟିକେ ବଜଉଥିଲି ବେଲେ ଆଜି ଶିଖିନି ଟିକେ। ଆର୍ ଆଲୋକ ପାର୍ଟନର ତ ଆଜି ଫାର୍ଷ୍ଟ ଟାଇମ ବଜଉଛନ୍ ବେଲେ ଧୁରକୁଟା ବଜେଇ ପକାସୁଁ। ରାତିରେ ଟିକେ ମଜା ମସ୍ତି କରି ଶୁଇ ପକାସୁଁ, ସକାଲୁ ସକାଲୁ ମାମୁ ଘର ଗାଁର ଡ୍ୟାମ୍ କେ ବୁଲି। ଇଟା କେନ୍ ଗାଁ ଡ୍ୟାମ୍ ବୋଲି ନି ଭାବ, ତାକର ଗାଁରେ ତିଖାଲି ଡ୍ୟାମ୍ ଏଖା ପୁରା ଲାଗି କରି ଅଛି। ଆଲୋକ ପାର୍ଟନର କାଠି କରୁଥିସନ୍, ଇଟା ଫାର୍ଷ୍ଟ ଟାଇମ କେ କହେସି ବେଲେ ମୁଇଁ ଦେଶୀ ପିଲା ସବୁଦିନ କରସି ବଲସନ୍।